नमस्कार अगस ब्रीफ ब्रेकिंग को स्वागत मु कुष्मिता तबे दुर्नीतिर आउ एक फर्द खोली दुर्नीतिर आउ एक घटना सामना को आसी कलमे कार्यरोपण नारे टंका हरिलुट होइतिबा घटना सामना को आसी आ घटनाटी ढेंकानाल जिला कंकड़ाहाड़ ब्लॉक अंतर्गत कंटापाल पंचायत रु आसी घटना खबरटी तबे पंचायत रे 2017 रु चली छि एबळी अर्थलुट आउ कार्य रोपण नारे एठी अर्थ हरिलुट होइछि ना को मात्र चारोपण करी कोटी कोटी टंकार हरिलुट होइतिबा अभियोग होइछि तबे आलोचना आरंभ करिबा किंतु ता पूर्व नजे पकाय रिपोर्ट परे कलमी काजु रोपण नारे खाई गले टंका ना को मात्र चारा रोपण करि देई कोटी कोटी टंका हरिलु कागज कलम रे काम होई छि दर्शाई टंका चढ़ करि देले विभागीय अधिकारी प्रशासन रो नाक तले सब चली थिले बि चुप प्रशासन ढेंकाना जिला कंकड़ाहाड़ ब्लॉक कोंटापाल पंचायत रु आसी छि अभियोग आ अभियोग आसीबा परे चर्चा को आसिछंती विभागीय अधिकारी ए होची ढेंकाना जिला कोंकड़ाहाड़ ब्लॉक अंतर्गत कोंटापाल पंचायत ए पंचायत रे 2017 18 18 19 19 20 आर्थिक वर्ष रे काजु आंब ओ पथपार्श्व चारा रोपण रे कागज कलम रे कोटियर ऊर्ध टका खर्च होची आ एने विभागीय वेबसाइट रे उपलब्ध मध्य करा जाईची किंतु वास्तव रे नाम को मात्र किछि गच्छ रहिची फील्ड रे एकथा आमे कहनु ए दृश्य ही ता स्पष्ट करूची भल भाबरे नजर पकांतो ए दृश्य उपरे फील्ड रे रहिची स्वल्प मात्रा रे किछि गच्छ हेले कागज कलम रे किंतु याकु बढाई चढाई दर्शा दैछि जाकी विभागीय अधिकारी को असल चेहरा को पदारे पकाइछि ते वर्तमान आलोचना आरंभ करबा हम प्रतिनिधि सूर्यकांत बेहरा हम सहित सीधा सळ को जोडियो छथि तबे सूर्यकांत जानिय चाहबा दुर्नीति रा आउ एक घटना सामना को आसी छि ढेंकानाल कंटामाला पंचायत रु संपूर्ण घटनाक्रम कोन थिला एते वर्ष धरि टंका हरिलुट हो छि के जानि पालेनि केंति निश्चित पक्षे कुस्मिता जदि देखा जाए कंकड़ाहाड़ ब्लॉक एक आदिवासी अधूषित अंचल जहाँ की सेती कम्युनिकेशन बहुत असुविधा रही जो लोक मैंने बारंबार अभियोग विभाग अधिकारी को एने अभियोग कले कहीं शुणु ना तो निश्चित पक्षे जदि कह जाए कंकड़ाहाड़ ब्लॉक केवल कंटापाल पंचायत नुहे कंटापाल बाम मोरियाबुली कानपुरा जन कार्यरत वाटरसेड मैनेजमेंट टीम लीडर जी मलय भूई अच्छा से आमको कहते से शो रे विस्तृत भाव में कहे कि प्लांटेशन हो कि आरएडी रूरल डेवलपमेंट रे दुर्नीति कुस्मिता तेज सूर्यकांत गोटे कथा जानवा चाहे बाझा आप सूचना देखते पंचायत रे 2017 रु काजु आंब कि पथर पार्श्व पथपार्श्व चारा रोपण पर कोटि कोटि टंका खर्च होते देखा मिलूँ से मात्र गच्छ लग जाए कि चारा रोपण होना तेज से टंका गला कड़े तो निश्चित पक्षे जहाँ से लोक मान अभियोग गोटे भी गच बर्तमान देखा मिलूना से जो चारा ना कि गच रोई दी जो विभाग अधिकारी अच्छा आत्मसात करमी कि कहु लोक मान पारिश्रमिक जो भी प्लांटेसन किसी करश्रमिक दि जाए निर्दिष्ट किसी लोक आकाउंट को से पैसा जाइए जहाँ विभाग अधिकारी मलय मिश्र आमको प्रतिक्रिया देते ଆଜ୍ଞା ତେବେ ମଳୟ ମିଶ୍ର ହିଁ ଆମ ସହିତ ବର୍ତ୍ତମାନ ଯୋଡ଼ି ହୋଇଛନ୍ତି ମଳୟ ବାବୁ ଜାଣିବାକୁ ଚାହିଁବା ଏତେ ବଡ଼ ସଙ୍ଗୀନ ଅଭିଯୋଗ ଆସିଛି ଅଭିଯୋଗ ଆଧାରରେ ଆପଣ କ'ଣ କହିବାକୁ ଚାହିଁବେ ହେଲେ ମ୍ୟାଡ଼ାମ ଆଜ୍ଞା ମୁଁ ଡବ୍ଲ୍ୟୁଏମ୍ଟି ଥିଲି କଣ୍ଟ୍ରାକ୍ଟରରେ ଥିଲି ସାର୍ ଆଜ୍ଞା କୁହନ୍ତୁ କିନ୍ତୁ ଆମକୁ ଏବେ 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 ଆଉ ନାହାନ୍ତି ମୁଁ ପୋଷ୍ଟରେ ଆଜ୍ଞା ତେବେ କୋଟି କୋଟି ଟଙ୍କା ଚଳୁ ହୋଇଥିବା ଅର୍ଥାତ୍ ବହୁତ ଟଙ୍କା ଅର୍ଥ ହରିଲୁଟ୍ ହୋଇଥିବା ଅଭିଯୋଗ ଆସୁଛି ଅଭିଯୋଗ କେତେ ଦୂର ସତ ପିଓରଲି ସତ ସାର୍ ସେ ହଉଛି କଙ୍କଡ଼ାହାଡ଼ ବ୍ଲକର ରାଜା ସେ ଅଫିସର ଅଛି ସାର୍ କିଏ ଆପଣ ରାଜା କହୁଛନ୍ତି କାହାକୁ କହୁଛନ୍ତି କଥା ବର୍ତ୍ତମାନ ପିଏ ଥିଲେ ଶ୍ରୀଯୁକ୍ତ ମଦନ ମୋହନ ସିଂ ତା ଘର ହଉଛି କଣ୍ଟାପାଲର କଙ୍କଡ଼ାହାଡ଼ କଣ୍ଟାପାଲର ଗାଁର ସେ ନିଜେ ଆଜ୍ଞା ତେବେ ତାଙ୍କ ସହିତ ଆଉ କିଏ ମାନେ ସମ୍ପୃକ୍ତ ଅଛନ୍ତି କି ଏ ଘଟଣାରେ ସାର୍ ଶୁଣନ୍ତୁ ତାର ଦୁଇଟା ଚାମଚା ଅଛନ୍ତି ସାର୍ ତାର ଡଲାର ଦୁଇଟା ଅଛନ୍ତି ପିତାମ୍ବର ମହାନ୍ତ ଅଛନ୍ତି ତା ଆକାଉଣ୍ଟରେ ସବୁ ଲକ୍ଷ ଲକ୍ଷ ଟଙ୍କା ଯାଉଛି ସାର୍ ସେ ଟଙ୍କା ଆସୁଥିଲା ଚାରା ରୋପଣ ପାଇଁ ବର୍ତ୍ତମାନ ଆପଣ ଯାହା ଅଭିଯୋଗ ଆଣିଛନ୍ତି କି ତାଙ୍କ ଆକାଉଣ୍ଟକୁ ସବୁ ଟଙ୍କା ଯାଉଛି କେତେ ବର୍ଷ ହେଲାଣି ଏମିତି ଦୁର୍ନୀତି ଚାଲିଛି
ସାର୍ ସାର୍ ମୁଁ ସେଠି ତ ବର୍ଷେ ଥିଲି ସାର୍। ଆପଣ କୋଉ ବର୍ଷ ଥିଲେ? ମୁଁ ଥିଲି 18-19 ଥିଲି ସାର୍। ତେବେ ଦୁର୍ନୀତି ତ ଆଗରୁ ଚାଲିଛି ନା ସେଇ ବର୍ଷ ଠୁ ହିଁ ଚାଲିଛି? ନାଇଁ ଆଗରୁ ଚାଲିଛି ସାର୍, ଆଗରୁ ଚାଲିଛି ସାର୍। ସାର୍ ଗୋଟେ ଆରଡି ପ୍ରୋଗ୍ରାମରେ ଗାଈ ହେଇଥିଲା, ଗାଈ ଛେଲି ମୁଗ ପାଇଁ ହେଇଥିଲା, ମାଛ ପାଇଁ ହେଇଥିଲା, ସବୁ ଆତ୍ମସାତ ହେଇଛି ସାର୍। ସବୁ ପିତାମୂଳ ମାନ୍ତ ଘରକୁ ନାତି ସବୁ ଦିଆହେଇଛି ସାର୍। ଆଜ୍ଞା, ତେବେ ଯୋଉ କାମ ପାଇଁ ଟଙ୍କା ଆସୁଛି ସେ କାମ ସମ୍ପୂର୍ଣ୍ଣ ହୋଇଛି ନା ନାହିଁ? ସେଟା ଭିଜିଲାନ୍ସ ତଦନ୍ତ କଲେ ସାର୍ ଜଣା ପଡିବ ସାର୍। ଆଜ୍ଞା, ଯାହା ଆମ ପାଖରେ ସୂଚନା ରହିଛି କି ବାସ୍ତବିକ ଯେତିକି ଗଛ ଲଗା ପାଇଁ ଟଙ୍କା ଆସୁଛି ସେତିକି ମାତ୍ରାରେ ଗଛ ଲାଗିନି, ଫିଲ୍ଡରେ ଦେଖିବାକୁ ଗଲେ ତାଠୁ ବହୁତ କମ୍ ମାତ୍ରାରେ ଗଛ ରହିଛି, ତେବେ ଏ ନେଇକି ଆପଣ ଆଉ କାହା ନିକଟରେ ଅଭିଯୋଗ କରିଛନ୍ତି କି? ସାର୍, ଆମେ ଚାକିରି ପଳେଇ ଆଇଲୁ, ଆଉ ଜଣା ଆମେ ତ ଆଉ କିଛି ବୁଝୁନୁ ଇଆଡ଼େ। ଆଉ ଅଫିସ୍ ଅଛି କଙ୍କଡ଼ା ବ୍ଲକର ସେ କଲେଜ ଛକରେ ଅଫିସ୍ ଅଛି ସାର୍, ଅଫିସ୍। ଆଜ୍ଞା, ଆପଣ ଯେତେବେଳେ ଚାକିରି କରୁଥିଲେ ସେ ସମୟରେ ଆପଣ ଏସବୁ ଘଟଣାକୁ ନେଇକି ମୁହଁ ଖୋଲିଥିଲେ କେବେ? ମୁହଁ କ'ଣ ଖୋଲି ପାରିବ ସାର୍, ସେନେ ତ ଡଲାର ମୁଁ ରଖିଥିଲା ସାର୍, ଆମ ହେଉଛି ବଲାଙ୍ଗୀର ଜିଲ୍ଲାର। ଆଜ୍ଞା, ତେବେ ଏ ଘଟଣାରେ ଆଉ କେଉଁମାନେ ସବୁ ସମ୍ପୃକ୍ତ ଅଛନ୍ତି, ଯେଉଁମାନେ ସମ୍ପୃକ୍ତ ଅଛନ୍ତି ତାଙ୍କ ବିରୁଦ୍ଧରେ କିଛି କାର୍ଯ୍ୟାନୁଷ୍ଠାନ ବର୍ତ୍ତମାନ ସୁଦ୍ଧା ନିଆଯାଇଛି? ପୂର୍ବତନ ଠିକା ଅଧିକାରୀ ଠିକାଦାର ଯିଏ ରହିଛନ୍ତି ମଳୟ ମିଶ୍ର, ସେ ମଧ୍ୟ କହୁଛନ୍ତି ତେବେ ବହୁତ ଆଗରୁ ଏଭଳି ଦୁର୍ନୀତି ଚାଲିଛି, ଆଉ ଯାହା ଆମ ପ୍ରତିନିଧି ଆମକୁ ସୂଚନା ଦେଇଛନ୍ତି ପଞ୍ଚାୟତ 2017-18, 2018-19 ଆଉ 2019-20 ଆର୍ଥିକ ବର୍ଷରେ କାଜୁ ଆମ୍ବ ପଥ ପାର୍ଶ୍ୱ ଚାରୋପଣ ନାଁରେ କାଗଜ କଲମରେ କୋଟିଏରୁ ଉର୍ଦ୍ଧ ଟଙ୍କା ଖର୍ଚ୍ଚ ହୋଇଛି, କିନ୍ତୁ ଯଦି ଦୃଶ୍ୟ ଦେଖିବା ସେ ଦୃଶ୍ୟ ସମ୍ପୂର୍ଣ୍ଣ ଭିନ୍ନ ରହିଛି। ତେବେ ବିଭାଗୀୟ ୱେବସାଇଟ୍ରେ ଉପଲବ୍ଧ ମଧ୍ୟ କରାଯାଇଛି କି କେତେ ମାତ୍ରାରେ ଟଙ୍କା ଆସିଛି, କିନ୍ତୁ ବାସ୍ତବିକ ଯେତେବେଳେ ଫିଲ୍ଡକୁ ଯିବା ସେତେବେଳେ ଚିତ୍ର ସମ୍ପୂର୍ଣ୍ଣ ଭିନ୍ନ। ଏକଥା ଆମେ କହୁନୁ, ବରଂ କିଛି ଦୃଶ୍ୟ ହିଁ ସାମ୍ନାକୁ ଆସିଛି, ସେ ଦୃଶ୍ୟ ହିଁ ସ୍ପଷ୍ଟ କରୁଛି। ତେବେ ଯାହା ଆପଣମାନେ ଦେଖିବାକୁ ପାଉଥିଲେ କଲମୀ କାଜୁ ରୋପଣ ନାଁରେ ବି ଟଙ୍କା ହରିଲୁଟ୍ ହୋଇଛି। ଦୁର୍ନୀତିର ଆଉ ଏକ ଘଟଣା ସାମ୍ନାକୁ ଆସିଛି ଢେଙ୍କାନାଳ ଜିଲ୍ଲା କଙ୍କଡ଼ାହାଡ଼ ବ୍ଲକ ଅନ୍ତର୍ଗତ କଣ୍ଟାପାଳ ପଞ୍ଚାୟତରୁ। ତେବେ ବାସ୍ତବିକ ଯେ ଦେଖିବାକୁ ଯିବା ଦୁର୍ନୀତି ବିରୁଦ୍ଧରେ ସ୍ୱର ଉଠୁଛି, ସାଧାରଣ ଜନତା ବି କେଉଁଠି ନା କେଉଁଠି ସଚେତନ ହେଉଛନ୍ତି, ଦୁର୍ନୀତି ବିରୁଦ୍ଧରେ ସ୍ୱର ଉତ୍ତୋଳନ କରୁଛନ୍ତି, ତଥାପି କାର୍ଯ୍ୟାନୁଷ୍ଠାନ କେଉଁଠି ରହିଛି? ତେବେ ବର୍ତ୍ତମାନ ବିଗ୍ ବ୍ରେକିଂରେ ସମୟ ସରିଛି, ଅଧିକ ଖବର ପାଇଁ ଭିଜିଟ୍ କରନ୍ତୁ ଆମ ୱେବସାଇଟ୍। ନମସ୍କାର।